ܒܪܝ ܚܪܡܫܘ، ܒܫܝܢܐ ܘܒܫܠܡܐ، ܟܡܝܢܢ ܠܟܘ، ܡܢ ܗܬܘ ܥܡܝܢܐ؟ ܐܠܘ، ܫܠܡܐ. ܒܫܝܢܐ ܘܒܫܠܡܐ. ܟܝܬ ܥܡܝܟܘ ܓܒܪܝܐܝܠ ܝܠܓܝܢ ܡܝܘܬܒܘܪܝ ܒܘܣܘܝܕ. ܒܫܝܢܐ ܘܒܫܠܡܐ. ܐܚܘܢܐ ܫܠܝܡܘܢ، ܫܠܡܐ ܥܠܝܟܘ، ܥܐܕܐ ܒܪܝܟܐ ܥܠܝܟܘ، ܘܥܐܕܐ ܒܪܝܟܐ ܥܠ ܣܘܪܝܝܐ ܣܬ، ܕܟܝܬ ܝܐܝܠܢ ܦܕܐ ܣܘܪܝܝܐ، ܕܟܐ ܡܫܡܥܘ ܩܠܐ ܠܘ ܥܡܐ ܣܘܪܝܝܐ ܒܒܪܝܬܐ ܟܠܗ، ܘܠܢܐ ܐܚܘܢܘܢܝܕܢ ܐܝ ܗܝܐ ܕܘܬܢ ܕܐ ܣܘܪܝܝܐ. ܬܘܕܝ ܣܓܝ. ܐܚܢܐ ܟܐ ܚܙܝܢܐ ܐܘ ܝܘܡܢܐ ܓܠܒܐ ܛܒܐ، ܕܟܝܬܝܐ ܒܝܢܐ ܝܘܡܐ ܕܘ ܥܐܕܐ ܘܕܪܝܫܐ ܕܫܢܬܐ، ܕܟܐ ܦܬܚܘܬܘ ܐܝ ܡܥܕܪܢܘܬܐ ܕܘ ܥܡܐ ܣܘܪܝܝܐ ܬܒܝܪܝܐ ܒܘ ܥܡܐ ܕܒܪܝܬܐ، ܕܡܥܕܪܝܬܘܢ ܠܗ، ܐܘ ܡܝܕܢܐ ܡܕܐ ܓܠܒܐ ܛܒܐ ܟܐ ܣܝܡܘܬܘ. ܥܡ ܗܕܐ ܣܝܘܢܐ ܐܝ ܫܟܣܝܕܝ ܟܐ ܚܙܝܢܐ، ܐܢܐ ܐܚܘܢܘܢܢܟ ܕܟܬܢܐ ܝܬܝܒܐ ܬܡܐ، ܘܐܚܘܢܝܕܢ ܐܘ ܣܡܘܐܝܠ ܟܘܡܪܝ، ܘܐܚܘܢܝܕܢ ܐܝܣܚܩ ܩܢ، ܘܐܚܘܢܝܕܢ ܐܘ ܐܚܪܢܐ، ܒܣ ܐܢܐ ܐܘ ܡܕܐ ܕܟܐ ܕܥܢܐ ܓܠܒܐ ܠܐܝܣܚܩ ܩܢ ܘܠܣܡܘ ܟܘܡܪܝ. ܬܪܝ ܐܚܘܢܘܢ̈ܐ ܛܒ̈ܐ ܕܟܬܠܢ ܗܪܟܐ ܒܘܣܘܝܕ، ܢܫ̈ܐ ܕܟܬܢܐ ܟܫܝܪ̈ܐ، ܘܕܟܬܢܐ ܐܢܣܢ̈ܐ ܕܣܓܠܢ ܒܫܪܝܪܘܬܐ ܟܐ ܫܘܓܠܝ ܠܘ ܥܡܐ ܣܘܪܝܝܐ. ܐܢܐ ܫܟܣܝ ܓܒܪܝܐܝܠ ܝܠܓܝܢ، ܟܕܥܢܢ ܘܟܐ ܡܗܢܢܢ ܕܟܐ ܫܘܓܠܝ ܠܦܩܝܪ̈ܐ، ܘܟܐ ܒܥܢܐ ܐܘ ܫܝܘܠܢܐ ܣܬܕܡܢܢ ܕܣܝܡܝ ܐܘ ܦܘܟܘܣܬܐ ܐܫܡܢܬܐ ܥܠ ܐܕܝܡܢ، ܥܠ ܦܩܝܪ̈ܐ، ܘܥܠ ܐܢܐ ܐܚܘܢܘܢܝܕܢ ܕܟܐ ܕܥܪܝ ܚܕܬܐ ܠܘ ܐܩܠܝܡܐ ܕܐܚܐܝܕܢ ܘܕܘܕܝܢܝܕܢ ܬܡܐ، ܘܒܘ ܥܝܪܩ، ܘܚܕܪ ܡܪܡܬܐ ܕܘ ܥܝܪܩ، ܕܟܬܠܢ ܢܫ̈ܐ ܒܘ حرب ܘܒܘ عذاب ܘܒܘ ܩܛܠܐ ܬܡܐ، ܓܠܒܐ ܫܓܝܠܘܬܘ ܥܠ ܣܘܪܝܐ، ܒܣ ܟܐ ܒܥܢܐ ܐܫܡܐ ܕܡܓܝܪܘܬܘ ܐܫܬܓܠܝܐ ܥܠ ܐܝ ܕܘܟܬܐ ܕܟܬܝܐ ܐܝ ܣܢܝܩܘܬܐ ܐܕܝܘܡ ܙܘܕܬܐ. ܘܐܚܢܐ ܣܘܪܝܐ ܠܐ ܟܛܥܝܢܐ ܠܗ، ܠܒܢܢ ܠܐ ܟܛܥܝܢܐ ܠܗ، ܘܩܘܕܣ ܠܐ ܟܛܥܝܢܐ ܠܗ، ܒܣ ܐܕܝܘܡ ܡܫܝܠܝܢܐ ܥܠ ܬܒܝܪܝܐ ܕܟܬܢܐ ܓܠܒܐ ܬܒܝܪܝܐ، ܘܥܡܝܕܢ ܕܐܕܝܡܢ، ܘܥܡܝܕܢ ܕܘ ܥܝܪܩܢܐ، ܟܐ ܒܥܢܢܟܘ ܥܘܡܪܐ ܝܪܝܟܐ ܘܚܝ̈ܐ ܝܪ̈ܝܟܐ ܠܣܘܪܝܝܐ ܣܬ، ܘܥܐܕܐ ܒܪܝܟܐ ܘܫܢܬܐ ܒܪܝܟܬܐ ܠܣܘܪܝܝܐ ܟܠܗ، ܘܬܪܝ ܟܪ̈ܐ ܥܐܕܐ ܒܪܝܟܐ ܠܣܘܪܝܝܐ ܕܟܬܢܐ ܦܩܝܪ̈ܐ ܘܝܬܘܡ̈ܐ ܘܐܪ̈ܡܠܐ ܘܐܪ̈ܡܠܝܬܐ، ܘܦܘܫܘܢ ܒܫܠܡܐ. ܙܝܢ، ܒܫܝܢܐ ܓܒܪܝܐܝܠ ܝܠܓܝܢ، ܬܘܕܝ ܣܓܝ ܠܝ ܡܫܬܘܬܦܢܘܬܝܕܘܟ، ܬܘܕܝ ܠܘ ܫܘܐܠܝܕܘܟ ܣܬܐ ܒܫܪܠܐ ܫܘܐܠܐ ܕܝܠܢܝܐ ܟܬܠܝ ܥܠ ܘ ܥܡܝܕܢ ܘܠܓܢ ܕܝ ܡܥܕܪܢܘܬܐ ܕܟܬܝܐ ܣܢܝܩܘܬܐ ܬܡܐ ܒܘ ܥܝܪܩ، ܗܬܐ ܣܬܐ ܕܡܪܢܐ ܠܘܟ ܝܐ، ܒܣ ܬܘܕܝ ܠܘ ܬܚܝܣܐ ܕܡܚܣ ܠܘܟ ܠܢ. ܠܠܝܐ ܛܒܐ، ܥܐܕܐ ܒܪܝܟܐ ܥܠܝܟܘ ܣܬܐ.